ເຮົາຈະເລີ່ມຕົ້ນຈາກຮັນເຕີເບັນນະ ຂະໝວດໂອເວີແຮນໂດຍໃຊ້ເສັ້ນວິ່ງໄປຂ້າງລ່າງເສັ້ນຫຼັກຂອງເສັ້ນສີນ້ຳເງິນ. ຕຽມຫ່ວງໂອເວີແຮນໄວ້ ໄດ້ລັກສະນະນີ້ນະຄັບ. ຫຼັງຈາກນັ້ນເຮົາໃຊ້ປາຍເຊືອກທີ່ຈະຕໍ່ວິ່ງສອດຈາກຂ້າງລ່າງຂຶ້ນຂ້າງບົນ ກໍຄືເສັ້ນສີແດງນັ້ນເອງ ແລ້ວວິ່ງໄປຂ້າງຫຼັງ ລອດເສັ້ນຫຼັກເສັ້ນສີແດງນະຄັບ ເປັນລັກສະນະນີ້. ຫຼັງຈາກນັ້ນວິ່ງຍ້ອນກັບໄປຍັງເສັ້ນວິ່ງຂອງເສັ້ນສີນ້ຳເງິນ ຄືເສັ້ນນີ້ ວິ່ງເຂົ້າໄປຫ່ວງໂອເວີແຮນ ແລ້ວລອດຜ່ານໄປຍັງເສັ້ນວິ່ງສີແດງ ໄດ້ລັກສະນະນີ້. ຫຼັງຈາກນັ້ນດຶງຈັດເຂົ້າທີ່ ຮັນເຕີເບັນ.